Assalamu alaikum warahmatullahi wabarakatuhu. Tun de asé ekkán MSF de asé ekkán report ainné, mani ek macor bútore Ogostor maze mamala zennán óiye, er bútore Rohingya 19,700 foijjonto moijjé yián hoór. Borma de asé total dahá de 400 foijjonto, er bútore mani ARSA de asé 376 zon foijjonto daháil Bormaye. Yíattun aró de asé hát guna de asé beci de asé MSF e dahár. Ar MSF e de cis yián dahár asé ere border ot zaiyóre kessú dhaktor ókkol de mani report loi de ere de 11,400 foijjonto dahár. Ar MSF e yián ekkán kiyazi eriya, ekkán kiyaz goríyore report nelai de eriya. Er bútore Cuab Farangor maze de asé beci manúic moijjé, endilla kore aniyar brush gorí diyé de eriya. Endilla tulatuli yó añárattú brush gorí diyé, tulatuli yó 4,000 foijjonto óibo hoór. Cuab Farangor de 3-4 házar, 6,000 foijjonto óibo hoór manúic. Ere de tin sair zon baccí de bóle añár kiyalot. Ibá hokké collect goijjé hoi no fari, lekin yián de asé report añárattú de asé nelai don sá, edún manúic foijjonto moijjé yián hoi. Kintu ei report de asé añárar GRC nelai faitto de eriya. Saito buli eriya kucíc gorí aró. Report añárar gánot dóilla honó sói honikka nelai di no faribó de hísab ore. Añárattú assistant hámaká report nelai don sá. Endilla faille ar beci no asé, ar beci no endilla gorí faitto buli beci bála óito aró. Kintu de asé Engottún, Tenduettún, hodún Moktok, hodún ainné, aní baade de asé ere Andangor ere ainné de eriya. Mani 13 family foijjonto ainné, kessú de asé alsais gorí há, kessú de asé mani zal tal baiyóre há de eriya. Ítara cis inor demand gorér. Cis inor demand gorér, ya cis inor mager de eriya. Dahá zobin laibo uçé de asé. Ítara kiyólla aiccé de fusár goijjé bade de asé. Ítara hoó de añára ere hána loi, hána, mani soilde buli beci duk fai hána tána loi. Etolla buli ere ekka farot tarot óibo buli tariyóre ere aiccé de yián hoór. Etolla inde yar age de mani añára ucúi montai de parliament or maze ite Mog, ei Mongya de asé in hoil. Endilla fottí fara mili mili añára mani Mog thainda ókkol diya foribó, zaha zobin ítara diya foribó, farar maze ukkóta de asé Mogottú bona foribó, border or maze Mog army diya foribó, endilla de asé fottí fara, dui fara mili añára gáñthi diya foribó, in de asé ya guri guri aiyé de yián dahá zar de eriya. အင်းနေကျေးရွာကို ပြောင်းရွှေ့လာသူတွေအထဲမှာ မိသားစုလိုက် အပြီးတိုင် ပြောင်းရွှေ့လာကြသူတွေ ပါဝင်သလို ကနဦးအနေနဲ့ မိသားစုအားလုံးမဟုတ်ဘဲ တစ်ယောက်စ နှစ်ယောက်စလောက်သာ လာကြသူတွေလည်း ပါဝင်ပါတယ်။ သူတို့တွေကို အင်းနေကျေးရွာမှာရှိတဲ့ စာသင်ကျောင်း၊ ဘုန်းတော်ကြီးကျောင်းနဲ့ ရွာထဲက နေအိမ်တချို့မှာ ယာယီနေရာချထားပေးပါတယ်။ ရွှေ့ပြောင်းအခြေချသူတွေကို အနောက်ဘက်ဒေသ ရခိုင်မျိုးသားနယ်မြေ ပြန်လည်တည်ဆောက်ရေး အထောက်အကူပြုကော်မတီ CRR က ငွေကြေးအချို့နဲ့ ငါးသေတ္တာဘူးအချို့ကို မနေ့က သွားရောက်ထောက်ပံ့ပေးခဲ့ပါတယ်။ ရာသက်ပန်အခြေချနေထိုင်လိုတဲ့ မိသားစုတွေအတွက် သင့်တော်တဲ့နေရာမှာ နေအိမ်တွေ ဆောက်လုပ်ပေးသွားမယ်လို့လည်း ပြောခဲ့ပါတယ်။ ရသေ့တောင်မြို့နယ် မယူကမ်းခြေတစ်လျှောက်ဟာ တချိန်က ရခိုင်တိုင်းရင်းသား အများအပြား နေထိုင်ခဲ့တဲ့ဒေသဖြစ်ပြီး အခုလက်ရှိမှာ တိုင်းရင်းသားတွေ ပြန်လည်အခြေချနေထိုင်လာဖို့အတွက် ကြိုးပမ်းနေတာလို့ အနောက်ဘက်ဒေသ ရခိုင်မျိုးသားနယ်မြေ ပြန်လည်တည်ဆောက်ရေး အထောက်အကူပြုကော်မတီရဲ့ ဥက္ကဋ္ဌ ဒေါက်တာအေးချမ်းက ပြောပါတယ်။ ဒီလူတွေဟာ ရေလုပ်ငန်းကို နဂိုကတည်းက ကျွမ်းကျင်ပြီးသားလူတွေဖြစ်တယ်။ နောက်ပြီးတော့ ဟိုဂွဘက် ရခိုင်ပြည်တောင်ပိုင်း၊ ရခိုင်ပြည်နယ်တောင်ပိုင်းကလူလာတယ်။ အရင်တော့က ဒီနေရာမှာ သူတို့ငါးလာဖမ်းတယ်၊ ဖမ်းဖူးတယ်။ ငါးဖမ်းလုပ်ငန်းကိုလုပ်ဖူးတယ်။ ဒါပေမဲ့ ဒီလိုပဲ လူမျိုးခြားတွေက မောင်းထုတ် ခြိမ်းခြောက်တဲ့အတွက် ထွက်ပြေးသွားတဲ့လူတွေဖြစ်တယ်။ အခု ဒီလူတွေပြန်လာအောင် ကျွန်တော်တို့ ပြန်ပြီးတော့ ခေါ်နေပါတယ်။ အခုလောလောဆယ်မှာကတော့ အိမ်ထောင်စု 31 စုပဲရှိတယ်။ သူတို့ကို နေရာချထားဖို့အတွက် ကျွန်တော်တို့က သင့်တင့်အိမ်ယာလေးတွေပေါ့လေ၊ ကျွန်တော်တို့ ဆောက်လုပ်နေတယ်။ ရခိုင်တိုင်းရင်းသားတွေရဲ့ ဘိုးဘွားပိုင်နယ်မြေဖြစ်တာကြောင့် တိုင်းရင်းသားတွေကို ပြန်လည်အခြေချနေထိုင်စေပြီး ရခိုင်လူနေမှုဘဝကို ပြန်လည်တည်ဆောက်ဖို့ ရည်ရွယ်ထားတယ်လို့လည်း ဒေါက်တာအေးချမ်းက ပြောပါတယ်။ ပေါက်တောမြို့နယ်ကနေ ရသေ့တောင်မြို့နယ်မှာ အခြေချဖို့အတွက် ပြီးခဲ့တဲ့လက ရောက်ရှိနေတဲ့ မိသားစု 12 စုကို ကိုးတန်ကကျေးရွာမှာ အနောက်ဘက်ဒေသ ရခိုင်မျိုးသားနယ်မြေ ပြန်လည်တည်ဆောက်ရေး အထောက်အကူပြုကော်မတီက လုံးချင်းနေအိမ်တွေလည်း တည်ဆောက်ပေးနေသလို ငါးဖမ်းလုပ်ငန်းအတွက် လှေတွေ၊ ပိုက်တွေကိုလည်း အခမဲ့ပေးအပ်ထားပါတယ်။ ဒါဟာ နိုင်ငံတကာနဲ့ အစိုးရရဲ့ ကူညီထောက်ပံ့မှုတွေမပါဘဲ ဒေသတွင်းက အလှူရှင်တွေရဲ့ လှူဒါန်းငွေတွေနဲ့ ကြိုးပမ်းနေတာဖြစ်တယ်လို့လည်း ဒေါက်တာအေးချမ်းက ပြောပါတယ်ခင်ဗျာ။